ཏེ་ནེ་རྡུད་གུན་ནི་གོ་པ་ཚོད་ལྟ་ཅུག་ཅེས་ལ་དཀོན་མཆོག་གི་ཐུག་ཉིད་དི་གཙོ་བོ་ཡེ་ཤུ་རི་སྟོང་ངི་ནང་ང་ཁྱེར་ར་ཛདས། མཚན་ཉིན་40་དོན་ཏང་མ་དོན་ན་རོ་ཟ་ཞུགས་པ་ཡེ་ཤུ་རིམས་ཏེ་ཡོད་པིན། ཚོད་ལྟ་ཁན་ནི་ཤེ་ཏཱན་ཁོང་ངི་དུན་ལ་ཡོངས་ཏེ་ཟེརས། གལ་ཏེ་ཉེ་རང་དཀོན་མཆོག་གི་སྲས་ཨིན་ན་འི་རྡོ་གུན་ཏ་གི་གྱུར་ཅེས་ལ་ཀའ་སལ། གཙོ་བོ་ཡེ་ཤུའི་ལན་སལས། ཏམ་པའེ་སུང་རབས་སི་ནང་ང་བྲིའ་ཛད་དེ་དུག། མི་ཏ་གི་ཅིག་པོའེ་སོན་ཏེའ་མི་ལུས། ཨིན་ནའང་དཀོན་མཆོག་གི་ཞལ་ནེ་བིང་ང་ཛད་ཁན་ནི་ཞལ་ཏ་རེ་རེ་ཁའ་ཉན་ཅེས་ནེ་སོན་ཏེའ་ལུས་ཨིན། ཏེ་ནེ་ཁོའེ་ཡེ་ཤུ་ཏམ་པའེ་གྱལ་ས་ཡེ་རུ་ཤ་ལེམ་མ་ཁྲིད་དེ་ཁྱེརས་ཡང་མཆོད་ཁང་ངི་གོ་ལིང་ང་ཁྱེར་ཏེ་ཁོང་ང་ཟེརས། གལ་ཏེ་ཉེ་རང་དཀོན་མཆོག་གི་སྲས་ཨིན་ན་འི་ཀ་ནེ་ཐུར་ལ་ལྕེབ་བང་། ཅིའ་ཟེར་ན་སུང་རབས་སི་ནང་ང་བྲིའ་ཛད་དེ་དུག། ཁྱོ་རང་སྐྱོབ་ཅེས་ལ་དཀོན་མཆོག་གི་ཕོ་ཉ་གུན་ལ་ཀའ་སལ་ཨིན། ཁྱོ་རང་ངི་རྐང་པའང་རྡོའེ་ཀ་ཕོག་མི་ཅུག་ཅེས་སི་ཕིའ་ཕོ་ཉ་གུན་ནི་ལག་པ་རྐྱངས་ཏེ་ཁྱོ་རང་ཟུམ་མ་ཛད་ཨིན། ཡེ་ཤུའི་ཁོའ་ལན་སལས། ཏམ་པའེ་སུང་རབས་སི་ནང་ང་འི་བོའང་མོལ་དུག། གཙོ་བོ་ཁྱོ་རང་ངི་དཀོན་མཆོག་ག་ཚོད་མ་ལྟ། ཡང་སྐྱར་རྡུད་དི་གོ་བའེ་ཁོང་རི་ཐོན་པོ་ཞིག་གི་ཀ་ཁྱེར་ཏེ་ཇིག་རྟེན་ནི་གྱལ་སྲིད་ཚང་མ་དང་ཏེ་གུན་ནི་སྤལ་སྟན་ཏེ་ཟེརས། གལ་ཏེ་ཁྱོ་རང་ངི་ངའ་ཕྱག་ཕུལ་ཏེ་ཅོལ་ན་ངའེ་ཁྱོ་རང་ང་འི་ཚང་མ་ཏང་ཨིན། ཡེ་ཤུའི་ཁོའ་མོལས། ཤེ་ཏཱན་ཁྱོ་རང་འི་ཀ་ནེ་སོང་། ཅིའ་ཟེར་ན་ཏམ་པའེ་སུང་རབས་སི་ནང་ང་བྲིའ་ཛད་དེ་དུག། ཁྱོ་ཞའེ་ཁྱོ་ཞ་རང་ངི་གཙོ་བོ་དཀོན་མཆོག་ག་ཅོལ་གོས། ཡང་ཁོང་ཅིག་པོའ་ཞབས་ཏོག་ཞུ་གོས། ཏེ་ནེ་རྡུད་གུན་ནི་གོ་བ་ཁོང་ནེ་བེད་དེ་སོང་ཡང་དཀོན་མཆོག་གི་ཕོ་ཉ་གུན་སྐྱོད་དེ་ཁོང་ང་ཞབས་ཏོག་ཞུས། ཡོ་ཧ་ནན་ཟུམས་ཏེ་བཙོན་ཁང་ང་ཀགས་ཁན་བོ་གཙོ་བོ་ཡེ་ཤུའི་ས་ན་ཅིག་ཁོང་ག་ལི་ལི་ཡུལ་ལྗོངས་ལ་ལོགས་ཏེ་སྐྱོད་ད་ཛདས། ན་ས་རེད་དི་གྲོང་ཁྱེར་ལ་མ་ཞུགས་ས་ཚོའེ་དུན་ལ་ཡོད་ཁན་ཟེ་བུ་ལོན་དང་ནབ་ཐ་ལིའི་ཡུལ་ལྗོངས་སི་ཀ་ཕར་ན་ཧུམ་གྲོང་ཁྱེར་ལ་སྐྱོད་དེ་ཞུགས་ས་ཛདས། སྔུན་མའེ་ལུང་སྟོན་པ་ཡེ་ཤ་ཡཱ་གྱུད་དེ་དཀོན་མཆོག་གི་མོལ་ཁན་བོ་དྲན་དྲའ་གྲུབ་ཐུབ་ཅེས་སི་ཕིའ་ཡེ་ཤུའི་ཏེ་ཚང་མ་ཅོའ་ཛདས། ཡེ་ཤ་ཡཱའི་བྲིའ་ཛད་དེ་དུག། ཟེ་བུ་ལོན་དང་ནབ་ཐ་ལིའི་ཡུལ་གུན། ཚོའེ་ལམ་མི་ཀ་ཡོར་དན་ལྩངས་པོའེ་ཕར་ཀ་ག་ལི་ལི་ཡུལ་ལྗོངས་སི་ནང་ང་དུག་ཁན་ཡ་ཧུ་དཱ་པ་མན་ཁན་མུན་པའེ་ནང་ང་དུག་ཁན་གུན་ལ་འོད་ལྡང་ཤན་ཞིག་ཐོང་ཨིན། ཤིན་ཡུལ་མུན་པའེ་ནང་ང་དུག་ཁན་གུན་ལ་ཉི་མ་ཤར་ཏེ་འོད་ཕོག་ཨིན། ཏེན་ན་ཏུས་ནེ་ཕར་ལ་ཡེ་ཤུའི་ཆོས་ཤད་ཅེས་གོ་ཟུགས་ཛདས། ནམ་ཁའེ་གྱལ་སྲིད་ཉེ་མོ་ཨིན་ནོག། གྱོད་པ་ཅོས་ཏེ་དཀོན་མཆོག་ཕྱོགས་ལ་སེམས་གྱུར་ཤིག། གཙོ་བོ་ཡེ་ཤུ་ག་ལི་ལི་ཚོའེ་ཐའ་མ་ནེ་ཞབས་དྲུལ་ཛད་དིན་ཡོད་ཏུས་ཁོང་ངི་ཨ་ཅོ་ནོ་ཉིས་ཤི་མོན་ཀ་བོའ་པི་ཏར་རང་ཟེར་རད་ཡང་ཁོའེ་ནོ་ཨན་དྲུ་གཟིགས། ཁོང་གུན་ནི་ཚོའེ་ནང་ང་ཉ་དོལ་ཕང་ངད་པིན། ཅིའ་ཟེར་ན་ཁོང་གུན་ཉ་ཟུམ་ཁན་ཨིན་པིན། ཡེ་ཤུའི་ཁོང་གུན་ལ་མོལས། ངའེ་གྱབ་ནེ་ཡོངས་ཏེ་ངའེ་ལོབ་ཕྲུགས་གྱུར། ཏ་ནེ་ཕར་ལ་ངའེ་ཁྱོ་ཞ་གུན་ལ་ངའེ་ཚབས་ལ་མི་གུན་ཟུམ་ཅེས་ལབ་ཨིན། ཏེན་ན་མལ་ལ་ཉ་དོལ་ཕངས་ཏེ་ཁོང་གུན་ཡེ་ཤུའི་གྱབ་ནེ་དྲངས། ཡེ་ཤུ་ཏེ་ཀ་ནེ་སྐྱོད་ཟ་ནེ་ཨ་ཅོ་ནོ་ཉིས་ཟེ་བེ་དིའི་བུ་ཚ་ཡ་ཀོབ་དང་ཡོ་ཧ་ནན་གཟིགས། ཁོང་གུན་ནི་ཨ་བ་ཉམ་པོ་གྲུ་ཟིངས་ངི་ནང་ང་ཁོ་རང་གུན་ནི་ཉ་དོལ་གྲལ་སྒྲིག་ཅོའད་པིན། ཡེ་ཤུའི་ཁོང་གུན་ལ་བོད་ད་ཛདས། ཏེན་ན་མལ་ལ་ཡ་ཀོབ་དང་ཡོ་ཧ་ནན་ནི་གྲུ་ཟིངས་དང་ཨ་བ་བོར་ཏེ་གཙོ་བོ་ཡེ་ཤུའི་གྱབ་ནེ་དྲངས། གཙོ་བོ་ཡེ་ཤུ་ག་ལི་ལི་ཡུལ་ལྗོངས་གང་པོའེ་ནང་ང་སྐྱོད། ཁོང་ངི་དུ་ཁང་གུན་ནི་ནང་ང་ལབ་ཞ་སལ་ཨིན་ནམ་ཁའེ་གྱལ་སྲིད་དི་གའ་མོའེ་ནས་ཚུལ་བོ་ཤད་ད་ཛདས། ཡང་ཟུ་མོ་དང་ནད་ཚང་མ་ནེ་མི་གུན་ཕན་ཅུག་ག་ཛདས། ཁོང་མིང་ཅན་ནི་ན་ཚུལ་བོ་ཐག་རིང་སི་རི་ཡ་ཡུལ་ཇོངས་ཚོགས་པ་ཁེབས་པ་སང་མི་གུན་ནི་ཟུ་མོ་མི་འདྲ་མི་འདྲ་ཡོང་ཁན་ནི་ནད་པ་གུན་ཁྱོངས། སྤེར་ན། ན་ཚ་མ་ཧྲན་ཏེ་རྡུད་ཞུགས་ཁན། མིར་གི་ཡོང་ཁན་དང་གཟའ་ཕོག་ཁན་གུན། ཏེ་ནད་པ་ཚང་མ་གཙོ་བོ་ཡེ་ཤུའི་གྱལ་ཅུག་ག་ཛདས། ག་ལི་ལི་གྱལ་ས་བཅུ་ཟེར་ས་ཡེ་རུ་ཤ་ལེམ། ཡ་ཧུ་དཱ་དང་ཡོར་དན་ལྩངས་པོའེ་ཉེ་ཁོར་ནེ་མི་མང་པོ་གཙོ་བོ་ཡེ་ཤུའི་སྟིང་རང་ནེ་ཡོངས།